መርሐባ ብኩም እት ቀበት ዐድ ወእት ካርጅ ለህሌኩም ሓይሳም መታብለትና። ለእግል ዮም ድሉይ ለህለ አክባር እግል ንቀድም እግልኩም ቱ፣ ከሰልፍ ለዐባይ ርእሱ። ሰሚናር እብ አሰይድ አልአሚን መሐመድ ስዒድ ተህየበ። ፈሪቅ ኩረት እገር ውላድ ተብዕን ኤረትርያ ዮም አስመረ አተ። ሓክም አቅሊም ዐንሰበ ምስል ስካን ዐላ በረድ ሀድገ። ርኢስ ዶናልድ ትራምፕ ቅዋት ፍደ ክምሰል ተአሰሰ አወጀ። ያባን እግል ሳምናይት ሰነተ ወሱክ ሚዛንየት ዐስከርየት ወዴት። እዳረት ትራምፕ እት ረአስ ሸሪከት ተዕዲን ሩስያ መኔዕ ቀረረት። ምነ አርእስ አክባር፣ አክባር እብ ርሒቡ። ሰክረተሪ ጀብሀት ሸዕብየት እግል ዲሞቅራጥየት ወዐዳለት አሰይድ አልአሚን መሐመድ ስዒድ፣ እት ዮም 20 ዲሰምበር እት አስመረ፣ እግል አንፋር መጅልስ መርከዚ መሕበር ወጠን አዋልድ አንሳት ኤረትርየ፣ እት ሓድር ቴለል ወበራምጅ 2020 እቱ ለረከዘ ሰሚናር ሀበ። ኤረትርየ ምን ሰነት 2017 እንደ አንበተት፣ ሰለስ እት ቀበት ዐድ ወኦሮ ህዬ እት መንጠቀት ካርጅ እቱ ለረከዘ እብ ዓመት አርበዕ ጀብሀት ዐማር እንደ አሰሰት ትከድም ክምሰል ህሌት ለሸርሐ አሰይድ አልአሚን፣ ለእብ አውለውያት እንደ ትጸበጠ ለትሸቀ ለዐለ እት ሰነት 2020 እብ ፋይሕ ፈዓል ለገብእ በራምጅ ሽቅየት ጸረጊት፣ አድመኖት ክዳማት ማይ ወከህረበት ክምሰልሁመ ብንየት አብያት ክምሰል ትዋደሐ። እት ሰነት 1994 እት ለትፈናተ ድዋራት ወጠን ለትሸቀ ለዐለ ነኣይሽ ወምግባይ ከዛናት፣ እት አከዶት ደማነት ማይ ዶር ዐቢ ክምሰል አግደ ዲብ ሸሬሕ፣ ሽቅየት ብንየት ተሕትየት ከዞነት ማይ ግረ እላመ እግል ልተላሌ ክምሰልቱ ሸርሐ። ሩእየት ወጠን እግል ትትአከድ ወሙስተቅበል ባርህ ናይ አግማም እግል አድመኖት ሰዋልፍ ጀብሀት ሸዕብየት እግል ረብየት ወወቀሎት አሳሲ ክምሰልቱ ለሸርሐ አሰይድ አልአሚን፣ እት ሰነት 2020 እትሊ መጃል እሊ ክምሰልሁመ እት አድረሶት ተርብየት ወጠን ለረከዘ በራምጅ ዋስዕ ጽቡጥ ክምሰል ሀላ ሐበረ። እትልየ ካስ ድወል ምፍጋር ጸሓይ ወምግባይ አፍሪቅያ ሴካፋ፣ ሰነት 2019 ካልኣይት ደረጀት እንደ ጸብጠ ወርቅ ሜዳልየት ለትሰርገ ፈሪቅ ኩረት እገር ውላድ ተብዕን ኤረትርያ ዮም እት ሰዖታት ገጽ አምስዊ አስመረ አተ። መፋወድ ዓዳት ወርያደት ሰፊር ዘመደ ተክሌ እት መከረይ ጣይረት አስመረ እንደ ሐድረ፣ እግል ክል ምኖም አንፋርለ ፈሪቅ አክሊል ዕንቦበ ሰለመዮም። ፈሪቅ ወጠን ኤረትርየ እት ዮም 19 ናይ እሊ ወርሕ ጎነ ምስል ፈሪቅ መትሐድራይት ኡጋንዳ እለ ወደዩ ናይ ካስ ትልህያ 3 እብ 0 እንደ ትቀለበ ካልኣይት ደረጀት ጻብጠ። ፈሪቅ ወጠን ኤረትርየ ናይ ደረጀት ወተርቲብ ትልህያ እግል ፈሪቅ ብሩንዲ 1 እብ 0፣ እግል ፈሪቅ ጅቡቲ ህዬ 3 እብ 0 እንደ ተዐወተ፣ ምስል ፈሪቅ ሶማል 0 እብ 0 ክም ፈግረ፣ እግል ፈሪቅ ኬንያ 4 እብ 1 እንደ ቀልባቱ፣ ዲብ አክር ምስል ፈሪቅ መትሐድራይት ኡጋንዳ ዲብ ትልህያ ካስ እግል ልተልሄ ለቀድረ። እሊ ዲብ እለ ሰነት እለ ለሰጀለ ናይ ካልኣይት ደረጀት ዐውቴ፣ እትለ ለሐልፈ 28 ሰነት ትልህያ ሴካፋ እብ ፈሪቅ ኤረትርያ ለሰጀለ ናይ አወል መረት ቱ። ሕድ እት ለሸብህ ትልህያ ለአስመነ ፈሪቅ አዋልድ አንሳት ኤረትርያ፣ ትልህያሁ እንደ አትመመ ዮም 19 ዲሰምበር አስመረ ክምሰል አተ ልትፈቀድ። ሓክም አቅሊም ዐንሰበ አሰይድ ዐሊ መሕሙድ ምስል ወካይል ሸዐብ ምዴርየት ዐላ ባልዕድ እተ ወደዩ ህድግ፣ ሐረስቶት እት አግቡይ ጽብጠት ወከዘኖት እተይ ድጉጋም እግል ልግብኦ አትፋቀደ። እተ ዲብ ዮም 20 ዲሰምበር እት ሽብህ መዲነት ኤደን ለገብአ ህድግ አሰይድ ዐሊ፣ እበ ዐለት ዝላም ቅዝር በርከት ለቡ እተይ እግል ልትረከብ መስኢት ክምሰል ገብእ ዲብ ሸሬሕ፣ ለትረከበ እተይ እክል እብ ዋጅብ እት መዓሉ እግል ልውዓል ትፋነ። ደማነት ነብረ እግል አከዶት ሰዳይት ለለአትሐዝየን ዓይላት ሽዋዳ፣ ደገልል ወምስኩናም ማርዒት እግል ትግበእ እቶም እት ዲብ ልትፋነ፣ አራዲ ናይ ሕኩመት ወእቡ ለልትናፋዕ ሸዐብ ሰበት ገብአ፣ አራዲ እብ ገበይ ቃኑንየት እት መናፍዕ ሸዐብ እግል ልውዓል፣ መክሐዳት አራዲ ህይ እብ ልጃን ወእብ ገበይ ሑትነት እግል ልትባላሕ ክምሰል ወጅብ አትፋቀደ። እምበል ሕፍዝ ወከራይጥ ለትሸቀ አብያት እት ዐቦት መታክል ሰበት ከልቅ፣ ተክጢጥ ሽብህ መዲነት ኤደን እግል ልርታዕ ልትከደም እሉ ክምሰል ሀላ ለሸርሐ አሰይድ ዐሊ፣ ስካን እተ ልትሰርገል ካድም መዓወነቶም እግል ለአዚዶ ትላከ። ሙዲር ምዴርየት ዐላባለድ አሰይድ መሐመድ ሓምድ ዐሽከራይ እብ ተረቱ፣ ሸዐብ እት ሕፍዘት ማይ ወትርበት ዝያድ እግል ልክደም ክምሰልሁመ እብ ኬዋ ጽርግያ እግል ልሽቀ ትፋነ። እት ደንጎባ እንዴ ተአንበታ ለኢተመ ወራት ብናእ እግል ልትሻፈግ፣ አራዲ ጤሳ አውለውያት እግል ልትሀየቡ፣ ጽርግያ ዐላባለድ ደብረሲና ወባልዋ ኢራ እብ ለሔሳ እግል ልትሸቄ መትሐሳር እግል ልትሀየቡ፣ ኸጥ ከህረበት ለከይደን ዐዶታት መትሐሳር እግል ልትሀየበን ለልብል አራእ ምን ሙሽተረከት ቀደመ። ውዛረት ርዝቅ በሐር ምስል ሰፋረት ጅምሁርየት ቻይና እት ኤረትርያ መትዓዋን 21 እንሳት ለልትረከበ እቶም 71 አንፋረ እት ሐርስ በሐር እዳረት ፈንየት እቱ ለረከዘ እብ ፍዕል ለተለ ተእሂል ነዘመት። ለእብ ውላድ ቻይና ምኤምረት እግል 21 አምዕል ለአተላለ ተእሂል፣ ተጃርብ ቻይና፣ ጀለቦት ዐሰ፣ አላት ተድሪብ ወሕፍዘት፣ ዓፍየት ወበቅዓት ዐሰ፣ ወራታት በሐስ ወብዕድ ለሸምል ዐለ። እት ዮም 19 ዲሰምበር ለገአት ዓዳት መድሐራት፣ እት ውዛረት ርዝቅ በሐር ሙዲር ዓም ቅስም ብሑስ ወጠወሮት መቅደረት በሸር ሻብ ዮውሃንስ ተክለማርያም፣ መቅደረት በሸር እንዴ ትጠወረት አርዛቅ ወጠን እብ ዋጅብ እት መናፍዕ ሸዐብ ወወጠን እግል ልውዓል ገብእ ለሀለ ጅህድ እት ሸሬሕ፣ ለተእሂል ቀደም እለ ለዐለ ፈሀም ለረሽድ ክምሰልቱ ወደሐ። ምነ ተእሂል ሀበው ሙዲር መርከዝ ብሑስ ዐሳታት ቻይና ዶክተር ጂንግ ሺያጁ እብ ተረቱ፣ ተእሂል ለነስአው አንፋር ለአርአዉ መትሐሳር ሐቆለ ሐመደ፣ እት ጠወሮት መቅደረት በሸር ገብእ ለህሌት ፊራሮ፣ ኤረትርያ እት ወቅት ቅሩብ እት ስንዐት ዐሳ ወጠወሮቱ ዐቦት ሻፍገት ክምሰል ሰጅል ለቡታ ሰእየት ሸርሐ። ሰፊር ጅምሁርየት ቻይና እት ኤረትርያ ሚስተር ያንግ ዚንጋንግ እብ ተረቱ፣ ኤረትርያ እለ እተ ባይአት ለህሌት ሐዳስ መርሐለት ሰላም ወመትቀዳም፣ በቃዓት ወዘመናይ ዕልም ክምሰል ለለአትሐዝያ ዲብ ሸሬሕ፣ ሕኩመት ቻይና እትሊ መጃል እሊ ምስል ኤረትርያ ዝያድ እግል ትክደም ክምሰልቱ አከደ። ወዚር ርዝቅ በሐር አሰይድ ተወልደ ቀላተ ህዬ፣ አህምየት ናይለ ተእሂል እት ፈዓልየት በርናምጅ ናይለ ውዛረት እት ሸሬሕ፣ ተእሂል ለነስአው አንፋር ለረክበው ዕልም ወተጃርብ እብ ፍዕል እግል ልትከደም እቡ ወእት መሻቂቶም እግል ለዐድዉ ትፋቀደ። እት ደንጎባ ሕኩመት ቻይና፣ እት ብሑሳት አርዛቅ በሐር ለሰዴ መሻቂ ውዛረት ርዝቅ በሐር ሀበተ። እት ሙዲርየት ሐገት ፊራሮ ፍድይት ድድ ሕማም ያብሶ ወወዝዖት ቫይታሚን ኤ ሰኒ ልሰርገል ክምሰል ሀለ፣ እት ፈርዕ ውዛረት ዓፍየት እቅሊም ዐንሰበ መስኡል ስታት ወመታብዓት ሕማማት አሰይድ ጸጋይ ተኸስተ ሐበረ። እግል ኤሪነ እተ ሀበየ ሐብረ አሰይድ ጸጋይ፣ እብ ፍድይት እግል ንዳፍዑ ለንቀድር ለለዐደ ወለኢለዐደ ሕማማት፣ እብ ዛይደት መሻረከት ሙጅተማዕ ወጅህድ ትሩድ ሰብ ምህነት ዓፍየት እግል አብደዮቱ ጅህድ ስቡል ልሰርገል ክምሰል ሀለ፣ እት ኒፎ፣ ቴታንስ ወሸለል ስጁል ለሀለ ዐውቴ ህዬ፣ ፍገሪት ናይለ ጅህድ ክምሰልቱ ዲብ ሸሬሕ፣ እት ፊራሮ ፍድይት ያብሶ ለትረአ መቅርሕ ሐመደ። መስኡል ክዳማት ዓፍየት እተ ምዴርየት ነርስ ገብረመስቀል ገብረሂወት ህዬ፣ እት ዮም 9 ዲሰምበር እብ እዳረት ደዋይሕ በጉ ለአንበተት ፍድይት ድድ ያብሶ፣ ፈድለ ቀደም እለ ለገብአ ተውዕያት ወመዳሊት ክምሰል ትየመመ እሉ ልሰርገል ህለ። ለፊራሮ እት 113 ሳብት ወ13 ናይ ዶሉ መራክዝ እቱ ልሰርገል ክምሰል ሀለ ወኪል ኤሪና ሐበረ። እት ምዴርየት ሐጋት ዝያድ 45,000 ምዋጥን ድድ ሕማም ያብሶ ፍድይት እግል ልንሰኦ፣ ዝያድ 9,000 ጅነ ህዬ ቫይታሚን ኤ እግል ልንሰኦ እቱ ቱ ለአትሐሰበ። እብ እዳረት ምዴርየት ባረንቶ ለትነዘመ በርናምጅ እት ኩሉ እዳረት ደዋይሕ ማይ ወትርበት እግል ልትሐፈዝ ሳምን ሰለስ መረት ኬዋ ትትሰርገል ህሌት። መስኡል ውሕደት ዐማር እቅትሳድ አሰይድ ወልደየሱስ ተኬ ዲበ ሀበየ ሐብሬ፣ ሸዐብ እተይ እት ሕፍዘት ማይ ወትርበት ክምሰል ለአተርግዝ እንደ ፈሀመ፣ እብ ዛይደት መሻረከት ሸዐብ ሰርግሉ ለሀለ ኬወ፣ እት ረዘቆት ማይ ከርስ ዶር ክምሰል ቡ ሸርሐ። ሙሽተረከት እብ ተረቶም፣ ሕፍዘት ማይ ወትርበት ጅሩብ አብሳር ክምሰልቱ ምን ተጃርብ እግል ለአምሮ ክምሰል ቀድረው ዲብ ሸርሖ፣ እት ወቅት ኬወ ለልትርኤ ሕዲነ አላት መትሐሰር እግል ልግበእ ቱ ትፋነው። ሓይሳም መተቅብለትና፣ አክባር ቀበት ዐድ ዲብ እሊ እንደ አትማምና፣ አዜ ለእቱ ንትዐዴ አክባር ካርጅ ቱ። ርኢስ ዶናልድ ትራምፕ፣ ክፋል ዴሽ ድፋዕ አምሪከ ላቱ ቅዋት ፍዳእ እት ዮም 20 ዲሰምበር ረስሚ ክምሰል ተአሰሰ አወጀ። እለ ሐዳስ ቅዋት ዐስከርየት እት ሐንቴ ቅዋት ጀው ለትከድም ክምሰልተ ለሐበረ ርኢስ ትራምፕ፣ ፍዳእ ሐዲስ መጃል ሐርብ ክምሰልቱ ሸርሐ። ርኢስ ትራምፕ እት ከሊመቱ፣ መጃል ፍዳእ ሐርብ እት መስኩበት ወውሕደት አምሪካ ለትከለቀት ፈርሀት ዛይደት ምን ገአት፣ አምሪካ እቱ ለባ ዶር እግል ተአዚድ ምህም ክምሰልቱ ወደሐ። እለ ቅዋት ሐዳስ፣ እትለ ሰልፋይት ሰነት እብ 40 ሚልዮን ዶላር ሜዛንየት ተአነብት ክምሰል ህሌት ርኢስ ትራምፕ እንደ ሸርሐ፣ 738 ቢልዮን ዶላር ናይ ሖል ሜዛንየት ዐስከርየት አምሪካ ናይ 2020 እብ ፌርመቱ እተ ሳደቃ ዲቡ ወክድ ቱ ለተሐበረ። እብ አሳስ ናይለ ፋግር ለህላ መምርሕ ቅዋት ድፋዕ ፍዳእ አምሪከ፣ ለእብ ዝያድ 16,000 አንፋር ቅዋት ጀው ወሸቃለ መደኒን ለተአንብት ቅዋት ዐስከርየት፣ አግደ ሀደፋ እት ፍዳእ ዴሽ ፋረት እንዴ ትገብእ፣ ምን እንጎፎ ናይለ ፍዳእ ለልትረከብ አምኣት ባክራት ታብዖት ወሳተላይት አምሪከ ወሰብ ሽርከታ ድወል ሕፍዘት ቱ። ርኢስ ሩስያ ቭላድሚር ፑቲን እብ ተረቱ እተ ሀበዩ ሸርሕ ሰሐፊ፣ አምሪከ እት ፍዳእ ትወድዩ ለህሌት ወራት ዐስከርየት፣ እት መስኩበት ወመሳልሕ ሩስያ ብቆት ለሰብብ ክምሰልቱ ዲብ ሸርሕ፣ ረድ ፍዕል ክምሰል ተህይብ እቱ እፍሁም ሀለ። ያባን እብ አሰር ተሌ እግል ሳምናይት ሰነት እት ሚዛንየት ዐስከርየት ወሱክ ትወዴ፣ እት ተእሪክ ናይለ ዐድ ሐዲስ ዕልብ ቅያስ ለጸብጠት ሚዛንየት ዐስከርየት አፍገረት። መጅልስ ያባን እብ ሕኩመት ርኢስ ውዘራእ ሼንዞ አቤ ለቀርበ ይማም እት ዮም 19 ዲሰምበር እንደ ሳደቃቱ፣ ሚዛንየት ዐስከርየት ናይለ ዐድ ምን ናይ ደዓም እብ 1.1 ምን ምእት እንደ ዘየደት፣ 48.56 ቢልዮን ዶላር ባጽሐት ህሌት። ለዐድ እለ ወሱክ ሚዛንየት ድፋዕ ትወዴ ለህሌት፣ ምን ራዳር ናይ ሕጌ መቅደረት ለበን ዘመናይ ጣይራት ሐርብ፣ ክምሰልሁመ ሚሳይላት ወብዕድ ዘመናይ ስላሕ ምን አምሪከ እግል ትዛቤ ስታት ክምሰልባ እታ ልትሸረሕ እቱ ለህለ ወክድ ቱ። ሕኩመት ያባን አደቀቦት መቅደረት ቅወት ድፋዕ ወሚዛንየት እግል ራቀቦት ወአከዶት ልትሸቀሉ ክምሰል ሀላ ዲብ ተሐብር፣ ለጋብእ ህለ ወሱክ ሚዛንየት እት እቅትሳድ ናይለ ዐድ ተእሲር ክምሰል ኢሰብብ ሕብርት ህሌት። ደስቱር ያባን፣ ለዐድ እግል ህጁማት ለካድም አስላሕ እግል ትምለክ ለሰምሕ ምንመ ኢኮን፣ እተ ሐልፈ 10 ሰነት ላኪን፣ ስላሓ እግል ተአደቅብ ለትውዕል ሜዛንየት እብ 15 ምን ምእት ምን አዜደቱ፣ ምን ሰልፋይት ለዐቤት ሜዛንየት ዐስከርየት ለበን ድወል ጋብአት ህሌት። ያባን እት ሜዛንየት ዐስከርየት ትወድዩ ለህሌት ወሱክ፣ ምን ድወል ግዋሬ ቻይና፣ ቅብለት ኮርያ ወግብለት ኮርያ እት ዐገቦት ትርድት ትሳድፋ ክምሰል ዐለት ልትአመር። እዳረት ርኢስ ትራምፕ እት ወጠንያይት ሸሪከት ተዕዲን ወጋዝ ወጠቢዐት ሩስያ፣ ጋዝፕሮም፣ ትበንዩ ለህሌት እብ ኖርድ ስትሪም 2 ለልትአመር ኸጥ ጋዝ ጠቢዐት መኔዕ ቀረረት። ለመኔዕ እት ብናእ ናይላ እብ ሐንቴ በሐር ለለሐልፍ ተስዲር ርዝቅ ጠቢዐት ጋዝ ሩስያ እስክ ጀርመን እግል አግዓዞት ለአመመ ኸጥ እቱ ለከድም መአሰሳት ሀድፍ ለወዴ ቱ። ርኢስ ትራምፕ ለኸጥ እት እትሓድ አውሮጳ ብቆት ወመስኩበት ሰቢብ ለምስዳር እት ዮም 20 ዲሰምበር ሳደቀት ተ። ለሐድ 11 ቢልዮን ዶላር ክም ከልፍ ለልትዋገም ኸጥ ጋዝ ጠቢዐት ሩስያ ወጀዶት ዐዳገ ጋዝ ጠቢዐት አውሮጳ እግል ትብሐቱ ለለቀድር ምን ገአ፣ እግል መአሰሳት አምሪካ ምነ ዝያድ መካስብ ለቡ ዐዳገ እግል ለአፍግር ክምሰል ቀድር ልትሸረሕ ሀላ። ርኢስ ትራምፕ እብ ክሱስላ ቀድየት እተ ሀበዩ ሸረሕ፣ ለሐድ 1225 ኪሎ ሜትር ለልትመደድ ኸጥ፣ እግል ጀርመን እት ዘሆ ሩስያ ለልአተ ክምሰልቱ እብ ደቅብ ለተዐግቡ ጻንሕ ቱ። ወዚር ኻርጅየት ጀርመን እብ ተረቱ፣ ለመኔዕ መትአታታይ እት ስያደት ቀራር አውሮጳ ሰበት ገብአ ሳቁ ህላ። ምናተ፣ እበ መኔዕ ለፈርሀያት ብናሁ ከድመ ለዐለያ መአሰሳት አውሮጳ ወራታተን ክምሰል አትከረመያ ሕቡራት ህለያ። ከገድም ሓይሳም ሙተቅብለትነ መታብዐትኩም ዲብ ነሐምድ፣ ለእግል ዮም እዱልያሙ ለዐልነ አክባር ቀበት ዐድ ወካርጅ ዲብ ልታም ሀላ። ደሐን መየው።